ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་ཏང་ཆོ་འཕྲུལ་ཟླ་བའི་ཚེས་པ་11་གི་ཞག་གི་ཆོ་འཕྲུལ་ངོ་སྤྲོད་དེ་ནས་ང་ཏང་ད་མདོར་བསྡུས་མདོར་བསྡུས་བཅོས་ཏེ་ཞུ་ཅེས་ཨིན་ནི། རྒྱ་ཆེན་ཚོགས་གཉིས་མཐར་སོན་ཕྱི་ནང་གི། བདུད་བཞི་ཀུན་འཇོམས་ཆེ་དགུ་བྲན་དུ་མཛད། ཐམས་ཅད་མཁྱེན་པ་ལྷ་ཡི་ལྷར་གྱུར་པ། ཤཱཀྱའི་གཙོ་བོ་དེ་ལ་ཕྱག་འཚལ་ལོ། ད་སོང་པ་སང་ན་དེ་རིང་དེ་ནས་ཆོ་འཕྲུལ་ཟླ་བའི་ཚེས་པ་11་གི་ཞག་ག་སྟོན་པ་མཉམ་མེད་ཤཱཀྱ་ཐུབ་པའི་དབང་པོས་རང་གི་འཁོར་གདུལ་བྱ་རྣམས་ལ་ཆོ་འཕྲུལ་དེ་ནས་ཅི་ཞིག་བསྟན་ཀྱག་ཟེར་ཏེ་ཞུ་ཁན་པོ་ཅིག་ད་དེ་རིང་ཁྱེར་ཏེ་ན་ང་ཏང་ཚེས་པ་11་གི་ཞག་ག་ཆོ་འཕྲུལ་པའི་སྟོན་པའི་རྩ་བ་དེ་ནང་ལ་དེ་ནས་ཅི་གསུངས་སེ་འདུག་ཞུ་ན། དགའ་བ་གསུམ་པ་མགོན་མེད་ཟས་སྦྱིན་གྱིས། བསོད་ནམས་སྒྲོལ་གྱུར་སེང་གེའི་ཁྲིར་བཞུགས་ཤིང་། སྐུ་ཡི་སྣང་བ་མི་ངོམས་ཚངས་དབྱངས་ཀྱིས། གསུང་གི་དམ་ཆོས་བསྟན་ལ་ཕྱག་འཚལ་ལོ། གསུངས་ཏེ་འདུག་ག་ལེ། སོང་པ་སང་ན་ད་དགའ་བ་གསུམ་པ་མགོན་མེད་ཟས་སྦྱིན་གྱིས་ཟེར་ཁན་ནི་ཚིག་པོ་ཁྱེར་ཏེ་ན་ད་ང་ཏང་དེ་རིང་ངི་དེ་ནས་ཆོ་འཕྲུལ་ཟླ་བའི་དེ་ནས་ཚེས་པ་11་གི་ཞག་ཆོ་འཕྲུལ་ལི་སྦྱིན་བདག་ནང་ག་ཁྱེར་ཏེ་ན་དེ་ནས་ང་ཏང་དུས་ཚོད་ཀུན་གསུང་ང་མཛད་དེ་ནོག་ཧ་ལེ། སོང་པ་སང་ན་ད་དེ་ནས་ག་རྩ་བའི་ནང་ང་དགའ་བ་གསུམ་པར་གསུངས་ཏེ་འདུག་ག་ལེ། འོ་ད་དགའ་བ་གསུམ་པར་ཟེར་ཁན་པོ་ཅིག་ཚེས་པ་11་གི་མིང་ཨིན་ནོག་ཧ་ལེ། དཔེར་ན་ད་ང་ཏང་དེ་ནས་ག་ཁྱེར་ཏེ་ན་ཚེས་པ་6་ག་ང་ཏང་ག་ཁྱེར་ཏེ་ན་དགའ་བ་གཉིས་པ། དེ་ན་ཙོགས་ལ་ཚེས་པ་2་ལ་དགའ་བ་དང་པོ། སོང་པ་སང་ན་ད་ཚེས་པ་11་པོ་ཁྱེར་ཏེ་ན་དགའ་བ་གསུམ་པ་གྱུར་ཏེ་ནོག་ཧ་ལེ། སོང་པ་སང་ན་ད་དགའ་བ་གསུམ་པ་ཟེར་ཁན་པོ་ཅིག་ཚེས་པ་11་གི་ཞག་ག་ཟེར་ཏེ་ནོག། ད་འོ་ན་དེ་ནས་སོང་པ་སང་ན་ཅིའི་ཁྱད་པར་སྟོན། དུས་ཀྱི་ཁྱད་པར་བོ་སྟོན་ན་མཛད་དེ་ནོག་ཧ་ལེ། སོང་པ་སང་ན་ད་འོ་ན་དེ་ནས་དེ་རིང་མགོན་མེད་ཟས་སྦྱིན་གྱིས་གསུངས་ཏེ་འདུག་ག་ལེ། འོ་ད་མགོན་མེད་ཟས་སྦྱིན་གྱིས་བསོད་ནམས་སྒྲོལ་གྱུར། འོ་སོང་པ་སང་ན་ད་མགོན་མེད་ཟས་སྦྱིན་ཟེར་ན་ང་ཏང་ཁྱིམ་བདག་མགོན་མེད་ཟས་སྦྱིན་ནི་ཞུ་ནོག། དེ་སྐོར་བོ་ངས་སྟིང་ན་ཡོག་པའི་ཀ་ང་ཏང་ཡང་ཙ་པིག་མདོར་བསྡུས་ཤིག་བཅོས་ཏེ་ཞུ་ཨིན་ནི། སོང་པ་སང་ན་ཁྱིམ་བདག་མགོན་མེད་ཟས་སྦྱིན་ཟེར་ད་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་དགེ་འདུན་ལ་དུས་དང་དུས་རྒྱུན་ན་བསོད་སྙོམས་ཕུལ་ཁན་ཡང་མེན་ན་ག་ཁྱེར་ཏེ་ན་ང་ཏང་ད་མཆོད་ཡོན་སྦྱིན་བདག་ཟེར་ར་ཙོགས་ད་དེ་ན་སངས་རྒྱས་ལ་བསྙེན་བཀུར་ཞུ་ཁན་རྒྱ་གར་གྱི་ག་ད་སངས་རྒྱས་སི་དེ་ནས་ག་བསྙེན་བཀུར་ཞུ་ཁན་ནི་སྦྱིན་བདག་དེ་ནས་མ་ན་ཆེན་མོ་ཅིག་ཧ་ལེ། ཧ་ཅང་དེ་ནས་དཔལ་འབྱོར་རྒྱུ་ནོར་ལོངས་སྤྱོད་ཅན་ཅིག་བཞུགས་ཏེ་ཨིན་པ་སང་ན་འོ་ད་དེ་རིང་ཚེས་པ་11་གི་ཞག་ག་ག་གནས་ཁྱད་པར་ཅན་དེ་ནས་མཉན་ཡོད་ལ་སྟོན་པ་ཁྱད་པར་ཅན་མཉམ་མེད་ཤཱཀྱ་ཐུབ་པའི་ཆོ་འཕྲུལ་བསྟན་པའི་སྦྱིན་བདག་གི་གཙོ་བོ་གྱུར་པ་སང་ན་ད་སྦྱིན་བདག་གི་ཁྱད་པར་དུ་འཕགས་པ་མགོན་མེད་ཟས་སྦྱིན། དེ་ཡང་དེ་ནས་ག་ཆོ་འཕྲུལ་ཟླ་བའི་དེ་ནས་ཚེས་པ་11་གི་ཞག་ག་ད་དང་ན་ང་ཏང་ཞུན་ཅིག་ཡོག་ཀ་ན་ཙོགས་ལ་དེ་ནས་ག་འགྲན་ཟླ་མེད་པའི་ཆོ་འཕྲུལ་ཧ་ལེ་ཚེས་པ་9 10 11 ད་ཐོ་རས་15་ཚུགས་པ་འགྲན་ཟླ་མེད་པའི་ཆོ་འཕྲུལ་སོང་པ་སང་ན་ག་རྒྱལ་པོ་གསལ་རྒྱལ་དང་རྒྱལ་པོ་གཟུགས་ཅན་སྙིང་པོ་དང་རྒྱལ་པོ་ཨུ་ཏྲ་ཡ་ན་ལ་སོགས་པ་དེ་ན་ཙོགས་ལ་གཙོ་བོ་དེ་ནས་དེ་རིང་གི་སྦྱིན་བདག་པོ་ཁྱིམ་བདག་མགོན་མེད་ཟས་སྦྱིན་ཨིན་པ་སང་ན་ཁྱིམ་བདག་མགོན་མེད་ཟས་སྦྱིན་གྱིས་སངས་རྒྱས་འཁོར་དང་བཅས་པ་ཡོངས་སུ་རྫོགས་པ་ལ་རང་རང་གི་དེ་ནས་ག་འབྱོར་བས་ག་ད་བཞུགས་ཁྲི་བཤམས་པ་དང་འོ་བཞུགས་གནས་གྲ་སྒྲིག་བཅོ་ཅེས་དང་ག་ད་བསྙེན་བཀུར་གསོལ་ཇ་འདོན་ཐང་སོགས་བསྙེན་བཀུར་ཞུ་ཅེས་སི་གྲ་སྒྲིག་ཕུན་སུམ་ཚོགས་པ་ཡོངས་སུ་མཛད་ཚར་ཏེ་སྟིང་ན་ད་རྒྱལ་པོ་དང་བློན་པོ་དང་འཁོར་དགེ་འདུན་གྱི་ཚོགས་སི་སངས་རྒྱས་བཅོམ་ལྡན་འདས་ག་རང་གི་བཞུགས་གནས་ན་ག་ཆོ་འཕྲུལ་སྟོན་པའི་དེ་ནས་མཉན་ཡོད་ཀྱི་འདུན་ཁང་ང་གདན་འདྲེན་ཞུས། འདུན་ཁང་ང་གདན་འདྲེན་ཞུས་ཏེ་འདུན་ཁང་ང་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲིའི་སྟེང་དུ་སངས་རྒྱས་ལེགས་པར་དེ་ནས་བཞུགས་ཚར་རན་པོ་ཅིག། ད་རྒྱལ་པོ་འཁོར་དང་བཅས་པ་དང་གཙོ་བོ་ཁྱིམ་བདག་མགོན་མེད་ཟས་སྦྱིན་གྱིས་གཙོས་པའི་ཁོང་རང་གི་གཡོག་དང་འཁོར་རྣམས་ཀྱིས་བཅོམ་ལྡན་འདས་ལ་རྩེ་གཅིག་ཏུ་གསོལ་བ་བཏབ་པ་མཛད། ག་ཆོ་འཕྲུལ་བསྟན་པར་མཛད་དུ་གསོལ་ཟེར་ཏེ་དེ་ནས་སྙིང་ཁུང་རུས་པའི་གཏིང་ནས་གསོལ་བ་བཏབ་པ་མཛད་ན་པོ་ཅིག། སངས་རྒྱས་བཅོམ་ལྡན་འདས་སིས་ད་དེ་རིང་ཆོ་འཕྲུལ་བོ་ཅི་བསྟན་ཀྱག་ཟེར་ན་པོ་ཅིག། ཧ་ལེ། སོང་པ་སང་ན་ང་ཏང་དག་ས་རྩ་བའི་ནང་དེ་གསུངས་སོ་ལ་བསོད་ནམས་མགྲོན་གྱུར། བསོད་ནམས་སོང་པ་སང་ན་དེ་རིང་གི་ཁྱིམ་བདག་མགོན་མེད་བསོད་ནམས་བསགས་ཅེས་སི་མགྲོན་དུ་གྱུར་པ་སུ་ནོག་ཟེར་ན་སངས་རྒྱས་འཁོར་དང་བཅས་པ་སྐབས་དེ་དུས་ཡོད་པའི་ཆོ་འཕྲུལ་གྱི་ལྟ་བའམ་ཉན་པར་འདོད་པའི་ག་འཁོར་དེ་དག་ཐམས་ཅད། སོང་པ་སང་ན་དགའ་བ་གསུམ་པ། དགའ་བ་གསུམ་པར་ཚེས་པ་11་གི་ཞག་མགོན་མེད་ཟས་སྦྱིན་གྱིས། འོ་དེ་ནས་རང་ཉིད་བསོད་ནམས་བསགས་པའི་མགྲོན་དུ་སངས་རྒྱས་འཁོར་དང་བཅས་པ་ཡོངས་སུ་རྫོགས་པ་གདན་འདྲེན་ཞུ་བ་མཛད་དེ། ཨེ་ནེ་དེ་ཡང་སངས་རྒྱས་བཅོམ་ལྡན་འདས་དེ་ནེ་སེང་གེ་བརྒྱད་ཀྱིས་བཏེགས་པའི་ཁྲིའི་སྟེང་དུ་བཞུགས་བཞིན་དུ་ཟེར་པོ་ཅིག་སེང་གེའི་ཁྲིར་བཞུགས་བཞིན་གསུངས་འདུག་ག་ལེ། སེང་གེ་བརྒྱད་ཀྱིས་བཏེགས་པའི་ཨེ་ནེ་ཁྲིའི་སྟེང་དུ་བཞུགས་བཞིན་པ་མཛད་པ་དེའི་ཚེ་ན་ཟེར་ཏེ་ནོག་ད་ལེ། ད་འོ་ན་དེ་ནེ་དེ་རིང་ངི་དེ་ནེ་ཆོ་འཕྲུལ་པོ་ཨེ་ནེ་ཅི་ཞིག་སྟན་ན་མཛད་ཀྱག་ཟེར་ཏེ་ཞུ་བ་པོ་ཅིག་ཨེ་ནེ་དེ་རིང་ངི་ཆོ་འཕྲུལ་པོ་སྐུ་ཡི་སྣང་བ་མི་མངོན་ཚངས་དབྱངས་ཀྱི་ཨེ་ནེ་གསུང་གི་དམ་ཆོས་སྟན་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། འོ་ད་སོང་པ་སང་ན་ཆོ་འཕྲུལ་པོ་ཨེ་ནེ་ཅི་སྟན་ན་མཛད་ཀྱག་ཟེར་ན་སྐུ་ཡི་སྣང་བ་ཟེར་པོ་ཅིག་ཨེ་ནེ་སངས་རྒྱས་བཅོམ་ལྡན་འདས་ཀྱི་ད་ང་དང་ཏུར་རྒྱུད་ན་ཞུན་ཅིག་ཡོད་དེ་ནོག་སྐུ་ཟེར་པོ་ཅིག་ཨེ་ནེ་མཚན་བཟང་པོ་32དང་ཨེ་ནེ་དཔེ་བྱད་བཟང་པོ་ཨེ་ནེ་80དང་ལྡན་པའི་མདོར་བསྡུ་ན་དབུ་ད་ཧ་ལེ་ག་ཁེ་ཏེ་ན་ཕྱག་དང་ཞབས་དང་འཁོར་ལོ་ལ་དབུ་ལ་གཙུག་ཏོར་ཨེ་ནེ་མཛོད་སྤུ་ལ་སོགས་པ་འོ་ད་དེ་ན་ཙོགས་ལ་སྤྱན་དང་ད་ཅིག་ང་དང་མདོར་བསྡུ་ན་སངས་རྒྱས་སི་སྐུའི་དབྱིབས་དང་མདོག་དང་ཨེ་ནེ་ད་ག་ཁེ་ཏེ་ན་མཚན་མ་སོགས་མི་འདྲ་བ་གཞན་ལ་ཁྱད་པར་དུ་འཕགས་པ་ཞིག་ཡོད་པ་སང་ན་ཨེ་ནེ་སངས་རྒྱས་བཅོམ་ལྡན་འདས་ལ་སངས་རྒྱས་བཅོམ་ལྡན་འདས་ཀྱི་སྐུ་ཡི་སྣང་བ། ད་སྐུ་ཡི་སྣང་བ་ཟེར་པོ་ཅིག་ཏུར་རྒྱུད་ན་སངས་རྒྱས་བཅོམ་ལྡན་འདས་སི་སྐུ་ཁེ་ཏེ་ན་ཨེ་ནེ་ག་གདུལ་བྱ་རྣམས་ཀྱིས་མཇལ་ལེད་ཀྱག་གདུལ་བྱ་རྣམས་ཀྱིས་ཨེ་ནེ་མཐོང་བད་ཀྱག་ཧ་ལེ། སོང་པ་སང་ན་ད་ཆོ་འཕྲུལ་དེ་རིང་ངི་ཚེས་པ་11གི་ཞག་ཆོ་འཕྲུལ་པོ་ཅི་སྟན་ཀྱག་ཟེར་པོ་ཅིག་ཨེ་ནེ་སངས་རྒྱས་ད་ཁོ་བཞུགས་ཁྲི་ཀ་སེང་གེ་བརྒྱད་ཀྱི་བཞུགས་ཁྲི་ཀ་བཞུགས་ཚར་ཏེ་སྟིང་པོ་ན་ད་ཆོ་འཕྲུལ་དངོས་གཞི་སྟན་ན་པོ་ཅིག་ཨེ་ནེ་སངས་རྒྱས་ཨེ་ནེ་ག་ཁེ་ཏེ་ན་སྐུ་མཇལ་ཅེས་མེད་མཁན་ཅིག་ཧ་ལེ། མདོར་བསྡུ་ན་སངས་རྒྱས་སི་སྐུ་ད་ཅི་སྔན་པོ་ལ་བཞུགས་ཁྲི་ཀ་ཁྲིག་བཞུགས་ཏེ་ཡོད་དེ་ནོག་ཨེ་ནེ་ད་ཆོ་འཕྲུལ་སྟན་པར་མཛད་འདུག་ས། ཆོ་འཕྲུལ་སྟན་ན་པོ་ཅིག་ད་མི་ཚང་མ་ཆོ་འཕྲུལ་ལ་ཨེ་ནེ་དེ་རིང་ངི་རྫུ་འཕྲུལ་པོ་ལ་ཨེ་ནེ་མཇལ་ལ་གཟིགས་སེ་བཞུགས་ཏེ་མི་ཚང་མ་ལྟས་ཏེ་འདུག་སྟེ་ཡོད་པ་ཡོད་ན་པོ་ཅིག་སངས་རྒྱས་སྐུ་བཅོམ་ལྡན་འདས་ཀྱི་བཞུགས་ཁྲི་ཀ་ན་བཅོམ་ལྡན་འདས་ཀྱི་སྐུ་མེད་མཁན་ཅིག་སོང་པ་སང་ན་སྐུ་ཡི་སྣང་བ་མི་མངོན་གསུངས་ཏེ་འདུག་ག་ལེ། སྐུ་ཡི་སྣང་བ་མི་མངོན་ཟེར་ན་སྐུ་སྣང་ཅེས་མེད་མཁན་ཅིག་སྐུ་མཇལ་ཅེས་མེད་མཁན་ཅིག་སྐུ་མཐོང་ཅེས་མེད་མཁན་ཅིག་གྱུར་བཅུག་ག་མཛད་དེ། ཨིན་ནའང་བཞུགས་ཁྲི་གི་སྟེང་དུ་སྐུ་གསུང་གསུང་ག་ད་ང་དང་དམ་པའི་ཆོས་འཁོར་རྣམས་ལ་ཨེ་ནེ་ཆོས་གསུང་ང་མཛད་དེ་པ་སང་ན་ཨེ་ནེ་ཆོས་གསུང་ང་པ་གསུང་པོ་དེ་ནེ་ཀ་ན་ཡོད་མཁན་ནང་ཙོགས་ད་ཅི་སྔན་ལ་ཆོས་ག་ཟུག་ཞིག་གསུང་བ་དེ་ན་ནང་ཙོགས་འོ་སྒྲ་གསུང་གི་གསུང་སྒྲ་ཚང་མ་ཁེ་ཏེ་ན་གསུང་ཚངས་པའི་དབྱངས་ཟེར་ནོག་ཧ་ལེ། ང་དང་གསུང་ཚངས་པའི་དབྱངས་ཟེར་པ་ཅིག་སངས་རྒྱས་ཀྱི་བཅོམ་ལྡན་འདས་ཀྱི་དེ་ནེ་སྐུ་གསུང་པོ་ཁེ་ཏེ་ན་གསུང་དབྱངས་ཡན་ལག་60དང་ལྡན་པ། ཧ་ལེ། གསུང་དབྱངས་ཡན་ལག་60དང་ལྡན་པ་ཟེར་པོ་ཅིག་སངས་རྒྱས་སི་གསུང་པོ་ལ་ཨེ་ནེ་གཞི་ཏུར་རྒྱུད་ན་ང་དང་དེ་ནེ་སེམས་ཅན་ཐ་མལ་པའི་ཨེ་ནེ་སྐད་སྒྲ་ནང་བཞིན་མ་ཡིན་མཁན་ཧ་ཅང་སྙན་པོ། ཨེ་ནེ་ག་ཉན་ཉན་མི་འགྲོ་ཅེས་དང་ཨི་ཟུག་རྩ་བ་ཉིད་ན་མེད་མཁན། འོ་དེ་ནེ་གདུལ་བྱ་རྣམས་ཀྱི་དེ་ནེ་རྣ་བའི་རྒྱན་དུ་གྱུར་པ་ཞུ་ནོག་རྣ་བའི་རྒྱན་དུ་གྱུར་པ་ཟེར་ན་འོ་ཉན་ཉན་འགྲོ་མཁན་ཉན་འདོད་ཡོད་མཁན་སྙན་པོ། ཨེ་ནེ་དེ་ན་ཙོགས་ལ་གསུང་པོ་ཁེ་ཏེ་ན་ཨེ་ནེ་ག་མང་སྟེ་ཡང་སྐད་ཆེན་མོ་མ་ཡིན་མཁན། མང་སྟེ་ཡང་སྐད་ཆུང་ཙེ་མ་ཡིན་མཁན། འོ་དེ་ནེ་ག་ཐག་རིང་མོ་ནང་ཉི་མའི་ཕ་རག་མེད་མཁན་ཚང་མ་ལ་ཙོགས་གོ་མཁན་ཅིག་ཨེ་ནེ་དེར་མ་ཟད་ཨེ་ནེ་གསུང་པོ་ཁེ་ཏེ་ན་ཁོང་གི་གསུང་པོ་ལ་ཁེ་ཏེ་ན་སུ་གདུལ་བྱ་རང་རང་གི་སྐད་ནང་ལ་ཨ་ན་སངས་རྒྱས་བཅོམ་ལྡན་འདས་ཁོ་རང་གི་ཅི་ཡི་ཀ་ན་གསུང་ཡོད་ན་ཡང་འོ་གདུལ་བྱ་རང་རང་གི་སྐད་དེ་ནང་རང་རང་གི་རང་རང་ག་ཟུག་གི་སྐད་ཡིག་ཅིག་གོ་ལེ་དེ་ནང་ཨེ་ནེ་ག་གསུང་པོ་ཁེ་ཏེ་ན་འགྱུར་ཏེ་རང་བཞིན་གྱི་ཁོ་རང་འགྱུར་ཏེ་ཡོང་མཁན་ཅིག་ཡོད་པ་སང་ན་འོ་ད་དེ་རིང་ཚེས་པ་11གི་ཞག་དེ་ནེ་ག་སྐུ་མཇལ་ཅེས་མེད་མཁན་ཅིག་གསུང་པོ་ཨེ་ནེ་ཐོས་ཤེས་ཡོད་མཁན་ཅིག་ཨེ་ནེ་ག་ཁོ་དམ་པའི་ཆོས་གདུལ་བྱ་ཐེག་པ་རེ་ཐེག་པ་རེ་ཅེས་ཆོག་ང་དང་ཧ་ལེ་དེ་ནེ་རིམ་པ་གསུམ་གྱི་གདུལ་བྱ་འཁོར་གདུལ་བྱ་རྣམས་ལ་རང་རང་གི་བློ་དང་འཚམས་པ་རང་རང་གི་སྐལ་པ་དང་འཚམས་པ་རང་རང་གི་ཨེ་ནེ་ཁམས་དང་བསམ་པ་དང་བག་ལ་ཉལ་བ་ག་ཟུག་ཞིག་ཡོད་ན་དེ་དག་དང་མཐུན་པའི་ཨེ་ནེ་ག་ཁེ་ཏེ་ན་ཧ་ལེ་དེ་ནེ་ག་ཉན་ཐོས་རང་རྒྱལ་ཐེག་ཆེན་གྱི་རིགས་ཅན་སོ་སོ་ལ་ཨེ་ནེ་རང་རང་གི་དེ་ནེ་ག་འོ་འདོད་པ་ནང་བཞིན་གྱི་ཆོས་པོ་ཁེ་ཏེ་ན་སྒྲ་ལྷང་ལྷང་གོ་ཅེས་ཡོད་མཁན་ཅིག་འོ་ཟུག་གི་དེ་ནེ་གསུང་ག་མདོར་བསྡུ་ན་དེ་རིང་ངི་ང་དང་རྫུ་འཕྲུལ་པོ་འོ་ཟུག་ཞིག་སྟན་ཀྱག་ཟེར་ཏེ་ཞུ་ནོག་སོང་པ་སང་ན་དག་ས་དཔེ་ཆའི་ནང་ཅི་གསུངས་ཏེ་འདུག་སྐུ་ཡི་སྣང་བ་མི་མངོན། ཨེ་ནེ་ཧ་ལེ། ཚངས་པའི་དབྱངས་ཀྱི་གསུང་གི་དམ་ཆོས་སྟན་ལ། འོ་གསུང་ཚངས་པའི་དབྱངས་ཟེར་པོ་ཅིག་འོ་དེ་ནོག་ད་ག་དཔེར་ན་སངས་རྒྱས་བཅོམ་ལྡན་འདས་ཀྱི་ཨེ་ནེ་ག་དུད་འགྲོའི་རིགས་ཟེར་ན་ལེ་བར་པོ་ཅིག་དུད་འགྲོ་ཁོ་རང་ལ་སྐད་ག་ཟུག་ཞིག་གོ་ག་ཟུག་གོ་ད་ག་ཟུག་ཞིག་འཕྲོད་ཉན་ནི་ན་དེ་ནེ་ན་ཁོང་ང་ལམ་སྟོན་མཛད་དེ་ཀྱག་དེ་ན་ཙོགས་ལ་ང་དང་མིའི་ཡུལ་སོ་སོ་སི་ནང་སྐད་ག་ཟུག་ཞིག་ཡོད་ན་དེ་ན་ན་མཐུན་པ་གསུང་ཉན་ནི་པ་སང་ན་འོ་དེ་ད་སངས་རྒྱས་ཀྱི་དེ་ནེ་གསུང་གི་ཨེ་ནེ་ཐུན་མོང་མ་ཡིན་པའི་ཁྱད་ཆོས་ཡོད་དེ་རོ་བ་ལེ། སོང་པ་སང་ན་ང་དང་ཏུར་རྒྱུད་ན་སངས་རྒྱས་ཀྱི་དེ་ནེ་སྐུའི་ཡོན་ཏན་ཨེ་ནེ་གསུང་གི་ཡོན་ཏན་ཨེ་ནེ་ཐུགས་ཀྱི་ཡོན་ཏན་ཀུན་ཁེ་ཏེ་ན་འོ་ད་ང་དང་སེམས་ཅན་ཐ་མལ་པ་རྣམས་ཀྱིས་ནི་བརྗོད་ཀྱིས་མི་ལངས་པ་ཡིན་ནོག་འོ་དེ་ནེ་ག་ཁེ་ཏེ་ན་འདིར་ང་ ང་ཏང་བསམ་ཡུལ་ལ་འདས་ཏེ་ནོག་ཞུ་ཅེས་སི་དོན་དག་པོའང་དེ་ཡོད་ནོག། ང་ཏང་ཟེར་ན་ད་དེ་ཟུག་ཞིག་ག་ཟུག་ཞིག་ཡོང་ང་ནོག་བསམ་ཅེས་སང་ཡོང་སྲིད་ཅ་ནོག་པ། ང་ཏང་ལས་མ་དག་སྒྲིབ་པ་མང་པོ་སོང་པ་སང་ན་ང་ཏང་དེ་ཉེ་འདི་སྔ་ལ་དེ་ཚང་མ་གོ་མྱོང་ཐོས་མྱོང་ཚོར་མྱོང་མེད་པ་སང་ན་འོ་ད་སོང་པ་སང་ན་འོ་ད་སངས་རྒྱས་སན་པོ་ཅིག་འོ་ཟུག་གི་དེ་ནས་ག་ཐུན་མོང་མ་ཡིན་པའི་དེ་ནས་སྐུ་གསུང་ཐུགས་ཀྱི་ཡོན་ཏན་ཁྱད་ཆོས་མང་པོ་ཅིག་དང་ལྡན་པ་ཞིག་རང་རྒྱུད་ལ་ལྡན་ཡོད་ཀྱག། ད་དེ་ཚང་མ་ཁེ་དེ་ན་སྔར་སློབ་པ་ལམ་གྱི་གནས་སྐབས་སུ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་དཔག་ཏུ་མེད་པ་བསྟེན་པའི་འབྲས་བུ་སྨིན་ནན་པོ་ཅིག་འོ་ད་དེ་ནས་ག་ཁེ་དེ་ན་སྐུ་གསུང་ཐུགས་ཧ་ལེ། འོ་དེ་ན་ཙོགས་ལ་དེ་ནས་མཁྱེན་པ་བརྩེ་བ་ནུས་པ་འོ་དེ་ཡོན་ཏན་ཚང་མ་ཁེ་དེ་ན་ཧ་ཅང་རབ་ཏུ་རྒྱས་ཏེ་འོ་མདོར་བསྡུ་ན་གདུལ་བྱ་སོ་སོ་ལ་གང་ལ་གང་འདུལ་གང་ལ་གང་འཚམ་གྱི་ཆོས་གསུང་ང་མཛད་པ་སང་ན་ད་དེ་རིང་ཚེས་པ་11གི་ཞག་འོ་སངས་རྒྱས་བཅོམ་ལྡན་འདས་ཀྱིས་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲིའི་སྟེང་དུ་བཞུགས་ཏེ། སྐུ་མཇལ་ཅེས་མེད་མཁན་ཅིག་གསུང་པོ་དུས་རྒྱུན་ནང་ཙོགས་སྒྲ་ལྷང་ལྷང་གསུང་གི་དེ་ནས་ག་ཁེ་དེ་ན་གསུང་སྒྲ་འོ་ཁེ་དེ་ན་གདུལ་བྱ་རྣམས་ལ་འོ་རང་རང་གི་དེ་ནས་སྐལ་པ་དང་འཚམས་པའི་ཆོས་ཀྱི་སྒྲ་ཁེ་དེ་ན་ལྷང་ལྷང་གོ་ཅེས་ཡོད་མཁན་ཅིག་འོ་ཟུག་གི་དེ་ནས་ག་ང་ཏང་རྫུ་འཕྲུལ་ཅིག་བསྟན་པ་སང་ན་འོ་ད་དེ་ལ་ང་ཏང་ཚང་མ་དད་པ་སྐྱེས་ཏེ་འོ་དེ་ནས་ཕྱག་འཚལ་དགོས་ཤེས་སོང་པ་སང་ན་ད་མདང་ནང་ཞག་དང་ཞུན་ཅིག་ཡོངས་ཏེ་ནོག། སོང་པ་སང་ན་འོ་ད་དེ་རིང་ངི་ཆོ་འཕྲུལ་པོ་འོ་དེ་རུ་ཧ་ལེ། ད་དེ་ཡང་ད་ཅི་སྔན་ལ་ཧ་ལེ་དགའ་བ་གསུམ་པ་མགོན་མེད་ཟས་སྦྱིན་གྱིས་གསུངས་ཏེ་འདུག་ག། འོ་ད་དགའ་བ་གསུམ་པ་མགོན་མེད་ཟས་སྦྱིན་གྱིས་ཟེར་པོ་ཅིག་ངས་སྔན་ལ་ད་ར་དཔེར་ན་དེ་རིང་ཚེས་པ་11གི་ཞག་སྦྱིན་བདག་པོ་ཁེ་དེ་ན་ཁྱིམ་བདག་མགོན་མེད་ཟས་སྦྱིན་ཡིན་པ་སང་ན་ད་འོ་ན་ཁྱིམ་བདག་མགོན་མེད་ཟས་སྦྱིན་ཟེར་མཁན་པོ་ག་ཟུག་ཞིག་ཡིན་ནོག་ཟེར་མཁན་པོ་ཅིག་ཁྱིམ་བདག་མགོན་མེད་ཟས་སྦྱིན་པོ་ཁེ་དེ་ན་ག་ཁེ་དེ་ན་སྔར་དེ་ནས་ག་དག་ས་ང་ཏང་དེ་ནས་མཉན་ཡོད་ཡོད་སའི་གྲོང་ཁྱེར་རི་ང་ཏང་ཁྱིམ་བདག་ཟེར་མ་ང་ཏང་ཧ་ལེ་ད་ཁྱིམ་གྱི་བདག་པོ་ཟེར་ན་ང་ཏང་གྲོང་པའི་ནང་ངི་བདག་པོ་སོང་པ་སང་ན་ཁྱིམ་བདག་ལ་ཧ་ལེ་མདོར་བསྡུ་ན། ཁྱིམ་བདག་ཅན་སྦྱིན་པ་ཟེར་མཁན་ཅིག་ག་མགོན་མེད་ག་ན་ཁོང་གི་མིང་པོ་ཁེ་དེ་ན་ཁོང་གི་མཚན་པོ་ཁེ་དེ་ན་མགོན་མེད་ཟས་སྦྱིན་མ་ནོག་ཧ་ལེ། མགོན་མེད་ག་ན་ཁོང་གི་མིང་པོ་ཁེ་དེ་ན་ཅི་ནོག་ཟེར་ན་རབ་སྦྱིན་ཟེར་བུ་རབ་སྦྱིན་ཞུ་ནོག་ཁོང་གི་མིང་ལ། འོ་ན་བུ་རབ་སྦྱིན་པོ་སུ་ཡིན་ནོག་ཟེར་ན་འོ་དེ་ནས་ཁྱིམ་བདག་སྦྱིན་པའི་བུ་རབ་སྦྱིན་དེ་ནས་ག་མཉན་ཡོད་ན་གྲོང་པ་ཅིག་ཁྱིམ་བདག་ཕྱུག་པོ་ཞིག་གི་ག་ཕྲུ་གུ་ཞིག་ཡིན་ཀྱག། སོང་པ་སང་ན་ད་དེ་ནས་ཁྱིམ་བདག་སྦྱིན་པ་ལ་ཧ་ལེ། ག་བུ་རབ་སྦྱིན་ནི་སྐྱེས་ཏེ་སྟིང་ན་ད་ཡ་ཆེ་ཆེན་མོ་ཆེན་མོ་ཆེན་ཆེན་ན་བུ་རབ་སྦྱིན་ཁེ་དེ་ན་ཧ་ཅང་གི་དེ་ནས་གཞན་ལ་ཧ་ལེ་མདོར་བསྡུ་ན་རང་ང་རྒྱུ་ནོར་ཅ་ལག་ཟས་གོས་ཅི་ཞིག་ཡོད་ན་དེ་ཚང་མ་གཞན་མ་ལ་བཏང་བཏང་མཁན་ཅིག་ཡོད་ཀྱག། འོ་ད་དེ་ནས་ཞག་ཞིག་ན་ཞག་ཞིག་ན་ཁོང་ཨ་བ་ལེ་ན་ཨ་མ་ལེ་ངོ་ནས་ཁྱེད་རང་ཟེར་ནས་ག་མི་ཟ་ཅེས་འཐུང་ཅེས་མེད་མཁན་ངོ་ནོ་ཨི་ཟུག་ང་ཏང་གཙང་ང་ལ་ཡོང་མཁན་ང་ཏང་ཨི་ཟུག་སློང་རྒྱབ་མཁན་ངོ་ལ་ཁྱེད་རང་ཟ་ཅེས་འཐུང་ཅེས་གཏོང་། ཡིན་ན་ཁྱེད་རང་ཞག་དང་དེ་ནས་ཁྱེད་རང་ཡོད་མཁན་ནི་རྒྱན་དང་གོན་དེ་ཚང་མ་དེ་ནས་མང་པོ་ཞིག་ག་ཚང་མ་བཏང་བཏང་འདུག། དེ་ཚང་མ་མ་བཏང་ཟེར་ཅིག་བསླབ་བྱ་རྒྱས་པ་སང་ན་ཁོང་ཁེ་དེ་ན་ད་དུ་མི་སུ་ཞིག་དེ་འོ་ཞིག་ན་ཉམ་ཐག་པོ་ཞིག་དང་ག་ཟུག་ཞིག་ན་ཁོང་སེམས་པ་ལ་བཟོད་ད་མེད་ཀྱག། ག་ཁེ་དེ་ན་ང་ཏང་བུ་དེ་ནས་ག་རབ་སྦྱིན་ལ། ཧ་ལེ། འོ་དེ་ནས་བུ་རབ་སྦྱིན་ལ་མི་ཉམ་ཐག་པ་ཞིག་མཐོང་ན། འོ་དེ་ནས་མི་ཟས་གོས་གནས་མལ་མེད་མཁན་ཅིག་མཐོང་ན། ད་ཁོང་དེ་ཟས་གོས་གནས་མལ་ཅིག་བཏང་སྟེ་མེད་ནི་ཁོང་སེམས་པ་བཟོད་ད་མེད་ཀྱག། མདོར་བསྡུ་ན་ཁོང་མནལ་ཁོ་རང་ཁུག་ས་མེད་ཀྱག། སོང་པ་སང་ན་དེ་ནས་ཡབ་ཡུམ་ངོ་ནས་ཙམ་ཞིག་ཞུ་ན་ཡང་འོ་ད་དེ་ནས་ཁོང་ང་བཏང་སྟེ་མེད་ནི་ཁོ་རང་སེམས་པ་སྐྱིད་པོ་ཡོང་ང་མེད་ཀྱག། ཁོ་ཨ་ཟུག་ཆ་སེམས་ལ་བདེ་བ་ཡོང་ང་མེད་པ་སང་ན་འོ་ད་ནི་ཟས་གོས་གནས་འོ་ད་ག་ཟུག་ཞིག་དགོས་མཁན་ཚང་མ་ལ་བཏང་པ་སང་ན་ད་ཞག་ཞིག་ན་ཞག་ཞིག་ན་ཁོང་མ་ན་དེ་ན་ག་ཁེ་དེ་ན་རང་གི་རྒྱན་གོས་དེ་ཚང་མ་ཨ་ཟུག་སྦྱིན་པ་བཏང་ཀྱག། ད་དེའི་སྟིང་ན་ཁོང་གི་ཨ་བ་ལེ་གྲོངས། ཁོང་རང་ད་ནང་ཁོ་གྲོང་པའི་ཨ་བ་ལེ་ཞིག་ཡིན་པ་སང་ན་ག་ཕྲུ་གུ་སོང་། ཞག་ཞིག་ན་ཞག་ཞིག་ན་ཁོང་ཁེ་དེ་ན་ཁོང་རང་གི་ཕྲུ་གུ་ལ་ད་མནའ་མ་ཁྱོང་ང་ལ་ཡང་ང་དག་ས་ང་ཏང་ཁེ་ན་ད་ཨ་ཟུག་གོ་འདི་ནོ་ཧ་ལེ་ག་ཁེ་དེ་ན་ང་ཏང་སེར་སྐྱའི་གྲོང་ཁྱེར་ཕྱོགས་ལ། འོ་རཱཇ་གིར་ཕྱོགས་ལ། ད་འོ་དེ་ཕྱོགས་ལ་བྲམ་ཟེ་ཞིག་གི་བུ་མོ་ཞིག་ཁྱིམ་བདག་མགོན་མེད་ཟས་སྦྱིན་གྱི་ཕྲུ་གུ་ལ་དེ་ནས་མནའ་མ་ག་ལྷང་ཅེས་སི་དོན་དག་སྔ་ལ་ཡི་གེ་ཅི་གཏོང་མང་པོ་བཏང་སྟེ་འབྲེལ་བ་བཅོས། དེའི་སྟིང་ན་ད་ཞག་ཞིག་གཏན་འཁེལ་ལན་པོ་ཅིག་ཁྱིམ་བདག་མགོན་མེད་ཟས་སྦྱིན་དང་ཁོ་རང་ཚང་མ་ ཨེ་ནི་ང་ག་ཁེ་ཏེ་ན་ང་ཏང་ཏེ་ནེ་རྒྱལ་པོའི་ཁབ་ཕྱོགས་ལ་ཨེ་ནི་སྐྱོད་དེ་ཨེ་ནི་ད་ག་བྲམ་ཟེ་ཨེ་ནི་ཨ་བ་ལེ་དང་ཨ་མ་ལེ་དང་ད་ཏེ་ན་ཙོགས་ལ་ཁོང་བུ་མོ་ཚང་མ་ལ་ཞལ་ལྟ་བཏང་ང་སྐྱོད་པ་སང་ན་ཨེ་ནི་དག་ས་བྲམ་ཟེ་ཡང་ཁེ་ཏེ་ན་ཧ་ཅང་ཏེ་ནེ་རྒྱུ་ནོར་ལོངས་སྤྱོད་ཕྱུག་པོ་ཨེ་ནི་ག་ཨི་ཟུག་ཞིག་ཡིན་པ་སང་ན་ཨེ་ནི་འོ་ཏེ་ཞག་ཁོང་ཨ་ཀ་ན་དག་ས་ཁྱིམ་བདག་མགོན་མེད་ཟས་སྦྱིན་དང་ཨེ་ནི་ཁོང་གི་གཡོག་དང་འཁོར་རྣམས་ཨེ་ནི་ག་བྲམ་ཟེ་ནང་ང་སྐྱོད་ཙ་ན་ཁོང་དེ་ཀ་ན་མ་ན་གྲ་སྒྲིག་མང་པོ་བཅོས་ཏེ་པད་མ་ན་མ་ན་ད་དེ་རིང་དེ་འོ་ཞིག་ན་རྒྱལ་པོ་སྐྱོད་ཅེས་ཤིག་དཔོན་པོ་སྐྱོད་ཅེས་ཤིག་ཨི་ཟུག་གྲ་སྒྲིག་གཟབ་རྒྱས་བཅོས་ཏེ་ཡོད་པ་སང་ན་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་ནི་ཨེ་ནི་བྲམ་ཟེ་ཨ་བ་ལེ་ཡ་ཞུས་ཀྱག་དག་ས་བྲམ་ཟེ་ཡ་ཞུས་ཀྱག་བ་དེ་རིང་ངེ་ཞང་ཨེ་ཀ་ཅི་མ་ན་མ་ན་ཨ་ཟུག་ཞིག་མ་ན་མཛད་སྒོ་ཆེན་མོ་ཙོགས་ཤིག་མ་གཟབ་རྒྱས་ཤིག་བཅོས་ཏེ་ག་ན་སུ་རྒྱལ་པོ་ངེ་ཞང་མགྲོན་ལ་བོས་ཏེ་ཡོད་ཟེར་པ་སང་ན། ཨེ་ནི་དག་ས་ང་ཏང་རྒྱལ་པོའི་ཁབ་ཀྱི་དེ་ནེ་བྲམ་ཟེས་མོལ་ཀྱག་ཨེ་ནི་ག་ཁེ་ཏེ་ན་དེ་རིང་ང་ཞ་ཨི་ཟུག་རྒྱལ་པོ་ཅི་དང་ཅི་དང་ཅང་སྐྱོད་ཅ་མེད། ཨེ་ནི་སངས་རྒྱས་དེ་ནེ་དགེ་འདུན་འཁོར་དང་བཅས་པ་བསོད་སྙོམས་མ་སྐྱོད་ཅ་ཡོད། ཨེ་ནི་ཁོང་ང་དེ་ནེ་དོན་ཏང་ཕུལ་ཅེས་སི་ང་ཞ་ཨི་ཀ་གྲ་སྒྲིག་བཅོས་ཏེ་ཡིན་ཟེར་པ་སང་ན་ཨེ་ནི་དག་ས་ཁྱིམ་བདག་མགོན་མེད་ཟས་སྦྱིན་དག་ས་མཉན་ཡོད་ཀྱི་ཨེ་ནི་ག་ཁྱིམ་བདག་ཕྱུག་པོ་ཨེ་ནི་མགོན་མེད་ཟས་སྦྱིན་ལ་ཁེ་ཏེ་ན་ཨེ་ནི་ག་སངས་རྒྱས་ནང་དེ་ཚང་མ་ཁོ་ར་ཁོང་ང་དེ་ཙམ་ཞིག་རྒྱུས་ཅང་མེད་ཀྱག་མེད་པ་སང་ན་དག་ས་དེ་ནེ་ཁོང་བྲམ་ཟེས་ཨེ་ནི་ཁོང་ང་འདྲི་ཤ་ཀྱག་འོ་ན་སངས་རྒྱས་ཟེར་ན་ཅི་ནོག་ཟེར་ན་སངས་རྒྱས་ནི་ཨེ་ནི་ཡབ་རྒྱལ་པོ་ཟས་གཙང་གི་སྲས་ཨེ་ནི་གཞོན་ནུ་དོན་གྲུབ་ཨེ་ནི་ཁྱིམ་སྤངས་ཏེ་རབ་ཏུ་བྱུང་སྟེ་ཨེ་ནི་ག་རྡོ་རྗེ་གདན་ལ་མངོན་པར་ལོ་དྲུག་དཀའ་བ་སྤྱད། དེ་ནེ་དེའི་སྟིང་ན་རྡོ་རྗེ་གདན་ལ་མངོན་པར་རྫོགས། ཨེ་ནི་གདུལ་བྱ་རྣམས་ལ་ཆོས་འཁོར་བསྐོར་ཏེ་ཝཱ་ར་ཎ་སི་ལ་ཆོས་འཁོར་བསྐོར་ལ་ཉེ་བྱ་རྒོད་ཕུང་པོའི་རི་ལ་ཆོས་འཁོར་བསྐོར་ཆོས་འཁོར་མང་པོ་ཞིག་གསུངས་ཏེ་མདོར་བསྡུ་ན། འགྲོ་བ་མགོན་མེད་པ་རྣམས་ཀྱི་མགོན་དང་སྐྱབས་མེད་པ་རྣམས་ཀྱི་སྐྱབས། མདོར་བསྡུ་ན་མདོ་ནི་ག་མདོར་བསྡུ་ན་འགྲོ་བ་སེམས་ཅན་གྱི་དོན་ཅོ་ཅེས་སི་དོན་དུ་འོ་རང་ཉིད་ཀྱིས་དེ་ནེ་རྒྱལ་ཁང་དང་དེར་རྒྱལ་ཁབ་དང་བཙུན་མོ་དང་དེ་ཚང་མ་སྤངས་ཏེ་འོ་ད་གཞན་དོན་འབའ་ཞིག་འོ་གཞན་དོན་རྐྱང་ཅོ་བཞུགས་མཁན་ཅིག་པ་སང་ན་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་ཁོ་རང་ཡང་འོ་མི་འགྲོ་བ་ཨེ་ནི་མགོན་མེད་པ་དང་སྐྱབས་མེད་པ་དང་ཨེ་ཟུག་གི་ད་ཉམ་ཐག་པ་ང་ལ་ཡ་ཏོ་ཅོ་མཁན་ཅིག་ཡིན་པ་སང་ན་འོ་ད་དེ་ཟུག་ཞིག་ཡོད་ན་ད་ཟེར་པོ་ཅིག་ཨེ་ནི་ངའང་མཇལ་ཅེས་རག་ཟེར་པོ་ཅིག་ཨེ་ནི་ད་དག་ས་ང་ཏང་བྲམ་ཟེས་ཨེ་ནི་རྒྱུས་ཡོད་ཅོས་ཏེ་ཨེ་ནི་ག་ཁྱིམ་སངས་རྒྱས་བཅོམ་ལྡན་འདས་ཨེ་ནི་ག་བྲམ་ཟེའི་ཁྱིམ་དུ་བསོད་སྙོམས་མ་སྐྱོད་དང་འཁོར་དང་དགེ་འདུན་དང་བཅས་པ་བསོད་སྙོམས་མ་སྐྱོད་དང་པོ་ཅིག་ཨེ་ནི་སངས་རྒྱས་བཅོམ་ལྡན་འདས་ཀྱི་ག་དག་ས་ང་ཏང་བྲམ་ཟེས་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ནང་ཁྱིམ་བདག་མགོན་མེད་ཟས་སྦྱིན་གཉིས་ཀ་ངོ་སྤྲོད་ཞུས་ཀྱག་ཨེ་ནི་ཁོང་ཨི་ཟུག་ཨི་ཟུག་ཞིག་ཡིན་ཟེར་ཏེ་དེ་ནེ་ཙོགས་ལ་ཨེ་ནི་ཁྱེད་བྲམ་ཟེ་ཁྱིམ་བདག་མགོན་མེད་ཟས་སྦྱིན་ལ་ཡང་སངས་རྒྱས་ཨི་ཟུག་ཨི་ཟུག་ཞིག་བཞུགས་ཏེ་ནོག་འཁོར་དགེ་འདུན་དང་བཅས་པ་ཨི་ཟུག་ཨི་ཟུག་ཞིག་བཞུགས་ཏེ་ནོག་ཟེར་པ་སང་ན་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་ལ་བདེན་པ་སངས་རྒྱས་དངོས་སུ་མཇལ། ཨེ་ནི་འཁོར་དགེ་འདུན་དང་བཅས་པ་དེ་ནེ་བདེན་པ་ཞི་ཞིང་དུལ་བ། ཨེ་ནི་བདེན་པ་རབ་ཏུ་བྱུང་བའི་རྟགས་ཆ་ལུགས་རྣམས་ཀ་རྐྱང་སོང་པ་སང་ན། ཨེ་ནི་ད་བདེན་པའི་སེམས་གཏིང་ནེ་ཧ་ལས་ཁོ་སོ་སོའི་སྐྱེ་བ་སྔ་མའི་བག་ཆགས་སི་དབང་གིས་ཨེ་ནི་རྩེ་གཅིག་པའི་དད་པ་འཁྲུངས་ཏེ་ཨེ་ནི་ད་བདེན་པའི་ཨེ་ནི་སངས་རྒྱས་འཁོར་དང་བཅས་པ་ལ་ད་ང་སང་དེ་ནེ་ག་ཁོ་རང་ད་ང་ཨ་ཟུག་ང་ཏང་ཧ་ཅང་རྒྱུ་ནོར་དཔལ་འབྱོར་ལོངས་སྤྱོད་དེ་ནེ་ཧ་ཅང་ཕྱུག་པོ་ཡིན་པ་སང་ན་ཨེ་ནི་སངས་རྒྱས་འཁོར་དང་བཅས་པ་ལ་ད་ང་སང་ཨེ་ནི་ག་བསོད་སྙོམས་ལ་སོགས་པ་ཕུལ་ཏེ་འདི་ཟུག་ག་ཅོས་ཏེ་མེད་ད་རྩ་བ་ཉིད་ནེ་འགྲིག་ཆ་མེད་ན་བསམ་སྟེ་ཨེ་ནི་དེ་ན་བཟུང་ན་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནི་སངས་རྒྱས་ཨེ་ནི་དགེ་འདུན་འཁོར་དང་བཅས་པ་ལ་བསོད་སྙོམས་ཕུལ་ཅེས་སི་ཨེ་ནི་ཁོང་གི་ཞལ་བཞེས་ཡང་མེད་ན་ཁས་ལེན་མཛད་ཀྱག་ཨེ་ནི་དེར་མ་ཟད་དེ་ནེ་ག་མཉན་ཡོད་ལ་ཨེ་ནི་སངས་རྒྱས་ཀྱི་ཨེ་ནི་ནང་པའི་ཨེ་ནི་དགོན་པ་ཞིག་ཨེ་ནི་བཙུགས་ཀ་མཛད་དེ་ཨེ་ནི་དགོན་པའི་ནང་ང་ཁེ་ཏེ་ན་ང་ཏང་གྲྭ་པ་ཨེ་ནི་ག་ཁེ་ཏེ་ན་ཧ་ལས་2250། འོ་དེ་ནེ་འོ་ཟུག་གི་ག་གྲྭ་པ་2150་ཨེ་ནི་བཞུགས་སེ་དགེ་འདུན་གྱི་བཞུགས་གནས་ཨེ་ནི་དགོན་པ་ཞིག་ཨེ་ནི་ཕྱག་བཏབ་པ་མཛད་ཀྱག་སོང་པ་སང་ན་ད་དེའོ་ཁེ་ཏེ་ན་ང་ཏང་རྒྱ་གར་རི་ནང་དེ་ནེ་སངས་རྒྱས་སི་ཨེ་ནི་བཞུགས་གནས་ཡང་མེད་ན་སངས་རྒྱས་སི་དགེ་འདུན་འཁོར་དགེ་འདུན་གྱི་དགོན་པ་ཨེ་ནི་དང་པོ་ཡིན། ཡང་ཡང་ཁོ་ཕྱག་དཔེ་གང་ཁ་ཅིག་གི་ནང་དུ་ཡང་གསུངས་འདུག་ག་ལེ། སོང་པ་སང་ན་ད་མདོར་བསྡུ་ན་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནི་སངས་རྒྱས་དངོས་སུ་མཇལ་ཏེ་ཨེ་ནི་དད་པ་སྐྱེས་ཏེ་སངས་རྒྱས་ལ་བསོད་སྙོམས་ཕུལ་ཅེས་སི་ཁས་ལེན་མཛད་པར་མ་ཟད་ཨེ་ནི་ག་ཁེ་ཏེ་ན་སངས་རྒྱས་ཀྱི་དེ་ནི་འཁོར་དགེ་འདུན་རྣམས་ཀྱི་ཨེ་ནི་བཞུགས་གནས་ང་ཏང་རྒྱལ་པོ་ང་ཏང་རྒྱལ་བུ་རྒྱལ་བྱེད་ཀྱི་ཚལ་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མདོར་བསྡུ་ན་ཨེ་ནི་དགེ་སློང་ཨེ་ནི་ག་2250་ཡི་ཨེ་ནི་བཞུགས་གནས་ཀྱི་ཨེ་ནི་ག་ང་ཏང་ཁེ་ཏེ་ན་བཞུགས་གནས་དང་ཨེ་ནི་དེ་ན་ཙོགས་ལ་གསུང་ཆོས་གནང་སའི་ཨེ་ནི་ག་ཀུན་དགའ་ར་བ་དང་འོ་ད་མདོར་བསྡུ་ན་ང་ཏང་དགོན་པ་ཞིག་ཨེ་ནི་ཕྱག་བཏབ་པ་མཛད་ཀྱག་ཧ་ཅང་དགོན་པ་ཧ་ཅང་མཛེས་ཤིང་ཡིད་དུ་འོང་བ་ཨེ་ནི་ག་ཡུལ་ལྗོངས་རྣམས་ཨེ་ནི་ག་ཁེ་ཏེ་ན་ང་ཏང་མེ་ཏོག་དང་དེ་འདྲའི་ད་ཁོ་ཁྱིམ་བདག་མགོན་མེད་ཟས་སྦྱིན་ཧ་ཅང་དེ་ནི་རྒྱུ་ནོར་ལོངས་སྤྱོད་དཔལ་འབྱོར་ཕྱུག་པོ་སོང་པ་སང་ན་ཨེ་ནི་འགྲོ་སོང་ཙམ་ཞིག་བཏང་ན་ཕངས་པ་མེད་པ་བཏང་ཉན་ཅེས་ཤིག་དང་འོ་སངས་རྒྱས་ལ་མ་ན་མཐུན་རྐྱེན་སྒྲུབ་ཐུབ་ན་ག་ཟུག་ཞིག་བཅོ་ན་ཁོང་ང་བཅོ་ཉན་ཅེས་སོང་པ་སང་ན་ཨེ་ནི་མཉན་ཡོད་ལ་འོ་ད་དེ་ནི་ག་རྒྱལ་བུ་རྒྱལ་བྱེད་ཀྱི་ཚལ་ ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མཁན་པོ་ཁེ་ཏེ་ན་ཨེ་ནི་འོ་དེ་ཙ་ན་ཁས་ལེན་མཛད་དེ་ཨེ་ནི་འོ་དེ་ཙ་ན་དེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་སངས་རྒྱས་འཁོར་དང་བཅས་པ་ལ་ཕུལ་ལ་མཛད་པ་སང་ན་འོ་ད་དཔེར་ན་མདང་ན་ང་ཏང་ཞུ་མཁན་ནང་ཙོགས་ལ་ཨེ་ནི་ག་ཆོ་འཕྲུལ་སྟོན་པའི་འདུན་ཁང་ང་སང་དེ་ན་མཉན་ཡོད་དེ་ཀ་ན་ཨེ་ནི་སངས་རྒྱས་ཨེ་ནི་བཞུགས་ཁོ་ཏུ་རྒྱུ་ན་ཁོ་རང་བཞུགས་ནས་ཨེ་ནི་རྒྱལ་བུ་རྒྱལ་བྱེད་ཀྱི་ཚལ་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་ཕུལ་བའི་ཨེ་ནི་ཀུན་དགའ་ར་བ་ཡོད་པ་སང་ན་ཨེ་ནི་འོ་དེ་ཀུན་དགའ་ར་བའི་ནང་བཞུགས་ས། ད་དེ་ན་མཉན་ཡོད་པོ་ཁེ་ཏེ་ན་གནས་རྩ་ཆེན་པོ་ཡིན་ཞུ་ཅེས་པོ་ཁེ་ཏེ་ན་སངས་རྒྱས་སྐུ་ཚེ་ནང་ཚང་དུས་མང་ཤོས་བཞུགས་ས། དབྱར་གནས་མང་ཤོས་སུ་ཨ་ཟུག་མཛད་ས། ཨེ་ནི་དེ་རང་གི་འཁོར་དགེ་འདུན་རྣམས་ལ་གསུང་ཆོས་ཨེ་ནི་མང་ཤོས་གསུངས་སེ་ཨེ་ནི་ག་ཁེ་ཏེ་ན་གནས་པོ་ག་ནོག་ཟེར་ན་མཉན་ཡོད་དེ་ནོག། འོ་དེ་ན་ཡང་ཨེ་ནི་ག་ཁེ་ཏེ་ན་དག་ས་ང་ཏང་བཀའ་འགྱུར་ངོ་ནི་ནང་བིངས་ཏེ་ཡོང་ང་ནོག། མཚན་པོ་ཡང་ཡང་ཐོན་ན་ནོག། རྒྱལ་བུ་རྒྱལ་བྱེད་ཀྱི་ཚལ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མཁན་པོ། མདོར་བསྡུ་ན་ད་སངས་རྒྱས་བཅོམ་ལྡན་འདས་འཁོར་དགེ་འདུན་དང་བཅས་པའི་དགོན་པ་ཞིག་གམ། འོ་ད་ནི་སྐྱེད་མོས་ཚལ་ཞིག་གམ། འོ་ཡང་མེད་ན་ནི་ཆོས་གསུང་སའི་གསུང་ཆོས་ར་བ་ཙོགས་ཤིག་འོ་ཟུག་ཞིག་ཡིན་ནོག། སོང་པ་སང་ན། ཨེ་ནི་ད་དེ་རིང་ཨེ་ནི་ག་ཚེས་པ་ཨེ་ནི་ག་11གི་ཞག་ག་འོ་ད་སྦྱིན་བདག་པོ་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན། ཨེ་ནི་ཁོང་གི་མཚན་པོ་ཁོ་རང་མགོན་མེད་ཀ་ན་ཁོང་རང་མཚན་པོ་ཁེ་ཏེ་ན་མགོན་མེད་ཟས་སྦྱིན་མེན་ནོག་ཧ་ལེ། ག་ཁེ་ཏེ་ན་བུ་རབ་སྦྱིན་ཞུ་ནོག། ཨེ་ནི་བུ་རབ་སྦྱིན་པོ་མགོན་མེད་ཟས་སྦྱིན་ཟེར་པོ་མགོན་མེད་པ་ཟེར་ན་ང་ཏང་མགོན་སྐྱབས་མེད་པ་ཉམ་ཐག་པའི་འགྲོ་བ་སེམས་ཅན་ལ་འོ་ཟས་དང་གོས་དང་གནས་མལ་ཅི་ཞིག་དགོས་ན་ཁོང་མ་ན་བཏང་རྐྱང་ཅོ་ཅེས་མ་གཏོགས་དོ་ལ་མི་བཏང་ཅེས་དང་ཐེ་ཚོམ་ད་འདུག་རྩ་བ་ཉིད་ནས་མེད་པ་སང་ན་ཨེ་ནི་སྟིང་སྟིང་ན་ཁོང་མཚན་པོ་ཁོ་རང་གྱུར་ཏེ་ཨེ་ནི་མགོན་མེད་ཟས་སྦྱིན་ཟེར་ཏེ་ཁོང་མཚན་པོ་ཐོགས་ཀྱག། མགོན་མེད་ཀ་ན་བུ་རབ་སྦྱིན་ཞུ་ནོག། འོ་དེ་སྟིང་ན་མགོན་མེད་ཟས་སྦྱིན་ཞུ་ཨེ་ནི་ཞུ་མཁན་པོ་ཁེ་ཏེ་ན་ཁོང་མཚན་པོ་ཁྱོད་ཅི་ཟེར་ན་ཁོང་ཉམ་ཐག་པའི་འགྲོ་བ་སེམས་ཅན་ལ་ཧ་ཅང་ཨེ་ནི་ཐུགས་བརྩེ་བ་ཆེན་པོ་དང་ཉམ་ཐག་པའི་སེམས་ཅན་ལ་ཧ་ཅང་ཐུགས་བརྩེ་ཆེན་པོའི་སྒོ་ནས་རང་མེད་ད་མ་གཏོགས་ཨེ་ནི་ཡོད་ན་བཏང་མཁན་ཅིག་ཡིན་པ་སང་ན་ཡིན་ན་ཁོང་མེད་ཅེས་མེད་ཀྱག། ཁོང་ཧ་ཅང་མེད་ནི་ཁྱིམ་བདག་གྲོང་པ་ཕྱུག་པོ། ཨེ་ནི་རྒྱུ་ནོར་ལོངས་སྤྱོད་མ་ན་མ་ན་རྒྱལ་པོའི་བང་མཛོད་ལ་ཡང་ཨེ་ནི་འགྲན་ཉན་ཅེས་སི་ཁོང་ཨེ་ཟུག་རྒྱུ་ནོར་ལོངས་སྤྱོད་ཀྱག། དེ་ན་མ་ཟད་ཁོང་རང་གི་རིགས་རྒྱུད་པོ་ཁེ་ཏེ་ན་དག་ས་ཁྱིམ་བདག་མགོན་མེད་ཟས་སྦྱིན་གྱི་ཁོང་རང་གི་ཨེ་ནི་ཡབ་དང་ཨེ་ནི་ཁོང་རང་གི་མི་རིགས་པོ་ཁེ་ཏེ་ན་རྒྱ་གར་རི་ནང་དེ་ནི་ག་ཁེ་ཏེ་ན་དག་ས་མཉན་ཡོད་ཕྱོགས་དང་ཧ་ཅང་དེ་ནི་ཚོང་པ་ཕྱུག་པོ་ཨེ་ནི་མ་དྲག་པོ་ཞིག་རྒྱ་མཚོའི་ནང་ནོར་བུ་ལེན་ཏེ་ཨེ་ནི་མི་ཡུལ་འཇིག་རྟེན་དེ་ཀ་ཁྱོངས་ཏེ་ཨེ་ཟུག་གི་ཚོང་བཏང་མཁན་ཅིག་ཚོང་པ་ཕྱུག་པོ་ཞིག་ཡིན་པ་སང་ན་འོ་ད་ཁོང་ང་མེད་ཅེས་རྩ་བ་ཉིད་ནས་མེད་ཀྱག། སོང་པ་སང་ན་འོ་ད་དེ་རིང་དེ་ནི་ག་ང་དང་ཟླ་བ་3པ་ཚེས་པ་11གི་ཞག་ག་ཨེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནི་སྦྱིན་བདག་མཛད་དེ་འོ་དེ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་ཨེ་ནི་ག་ཨེ་ནི་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་མཛད། བསྙེན་བཀུར་མཛད་དེ་ཨེ་ནི་དེ་དག་ཐམས་ཅད་ཧ་ལེ། ཨེ་ནི་དེ་དག་ཐམས་ཅད་ཨེ་ནི་ག་ཁེ་ཏེ་ན་མཆོད་པའི་དངོས་པོས་ཚིམ་པར་མཛད་པའི་སྒོ་ནས་ཨེ་ནི་སངས་རྒྱས་སི་སང་ཨེ་ནི་ག་སྐུ་གཟུགས་མི་སྣང་བར་བཅོས། ཡང་མིན་ན་སྐུ་གཟུགས་མཇལ་ཅེས་མེད་མཁན་ཨེ་ནི་གསུང་གི་གསུང་པོ་སྒྲ་དབྱངས་པོ་ཁེ་ཏེ་ན་གདུལ་བྱ་རྣམས་ཚང་མ་ལ་ཨེ་ནི་སྒྲ་ལྷང་ལྷང་གོ་གོ་ཅིག་ཨེ་ནི་མདོར་བསྡུ་ན་ཆོས་གསུང་ང་མཛད་པ་སང་ན་ད་དེ་རིང་གི་ཆོ་འཕྲུལ་པོ་འོ་དེ་ནོག། སོང་པ་སང་ན་ཨེ་ནི་འཁོར་དགེ་འདུན་དང་ཡོངས་སུ་རྫོགས་པ་ཐམས་ཅད་འོ་དེ་ནི་བདེན་པའི་སངས་རྒྱས་སི་དེ་ནི་ཆོ་འཕྲུལ་མཇལ་ཏེ་སངས་རྒྱས་སི་དེ་ནི་གསུང་ཐོས་ཏེ་ཨེ་ནི་རང་རང་གི་རྒྱུད་ལ་མདང་ནང་ཙོགས་ལ་ད་ཧ་ལེ་ང་ཞག་དང་ཟླ་བའི་འདུག་གོ་ཤེས་ཅང་མི་རུག། ཨེ་ནི་མདང་ནང་ཙོགས་སི་ད་དེ་ནི་ག་བདེན་པའི་ཨེ་ནི་ག་མདོར་བསྡུ་ན་ངོ་མཚར་རྨད་དུ་བྱུང་བའི་ཨེ་ནི་མཛད་པ་ཨེ་ནི་ཆོ་འཕྲུལ་གྱི་མཛད་པ་དེ་ནི་བསམ་གྱིས་མི་ཁྱབ་པ་ཞིག་ཨེ་ནི་བསྐྱངས་ཀྱག་ཟེར་ཏེ་ཞུ་ཡིན། ད་དེ་ག་ན་ང་དང་ཚང་མ་སང་འོ་ན་ཁྱིམ་བདག་མགོན་མེད་ཟས་སྦྱིན་ཨི་ཟུག་དཔལ་འབྱོར་ལོངས་སྤྱོད་དུ་ང་དང་སྦྱིན་པས་ལོངས་སྤྱོད་ཁྲིམས་ཀྱིས་བདེ་གསུངས་ཏེ་ནོག་ལེ། སོང་པ་སང་ན་ང་དང་ཨེ་ནི་ད་སྐྱེ་བ་ཕྱི་མ་ན་ལོངས་སྤྱོད་ཨེ་ནི་ཚེ་འདི་ལའང་ལོངས་སྤྱོད་དགོས་ན་འོ་ལོངས་སྤྱོད་འབྱུང་ཅེས་སི་རྩ་བའམ་རྒྱུ་ཙོགས་པོ་ཅི་ནོག་ཟེར་ན་འོ་ང་དང་སྦྱིན་པ་བཏང་ཅེས་ནོག་ལེ། འོ་སྐྱེ་བ་སྟིང་མ་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས་སི་རྒྱུའམ་རྩ་བའོ་ཅི་ནོག་ཟེར་ན་ཚུལ་ཁྲིམས་སྲུང་ཅེས་པོ་ནོག་ལེ། སོང་པ་སང་ན་ང་དང་ཨེ་སང་འོ་ད་རང་ང་ཨེ་ནི་འཇོན་ཚོད་ནུས་ཚོད་རང་ང་དེ་ནི་ཙམ་ཞིག་ཡོད་ན་དེ་ན་མཐུན་པའི་འོ་དུས་རྒྱུན་ན་ཨེ་ནི་ཟས་གོས་གནས་མལ་འོ་ད་གང་བོ་ཞིག་ག་སེམས་ཅན་ལ་ཅི་ཞིག་བདེན་པའི་རང་ཕན་ཐོགས་ཡོད་ན་འོ་ཕན་ཐོགས་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། དེ་མེད་ན་འོ་དེ་ནི་ག་ཁེ་ཏེ་ན་ང་དང་ཨེ་ནི་ཀ་མཇལ་ན་ཨེ་ནི་ཆོས་མི་འདྲ་ཅེས་ཟབ་མོ་ནང་མང་པོ་ཟེར་ཡིན་ཅིག་འདུག། ཨེ་ནི་དོན་དག་ག་ལྟ་ཙ་ན་ཅིག་ཡང་ང་དང་སྒྲུབ་ཉན་ཅེས་མེད་ན་ཨེ་ནི་ང་དང་དེ་ཆོས་དང་མ་མཐུན་པ་སང་ན་ད་དེ་ཀ་ན་ང་དང་ཨེ་ནི་ཆོ་འཕྲུལ་ཟླ་བའི་ཨེ་ནི་དུས་ཆེན་ངོ་སྤྲོད་ཤེས་ཟིན་ཤེས་ཟིན་མང་ཤེས་ཟིན་ཤེས་ཟིན་ཅན་པོ་འོ་ང་དང་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ངོ་ལ་སྦྱིན་པ་བཏང་ཅེས་ནང་ཚུལ་ཁྲིམས་སྲུང་ཅེས་ནང་བཟོད་པ་སྒོམ་ཅེས་ནང་འོ་ད་དེ་ཉམས་ལེན་ཚང་མ་ཁེ་ཏེ་ན་མང་ང་མང་ང་མང་ང་ཡར་རྒྱས་ཡོང་དགོས་ཤེས་དགོས་ཏེ་ནོག་མ་གཏོགས་ཨེ་ནི་ད་དེ་ཡར་རྒྱས་མ་ཡོང་བ་དོ་དེ་ནས་ཀ་འདུག་སྟངས་ན་རྩ་བ་ཉིད་ན་མ་འགྲིག་ག་ནོག། སོང་པ་སང་ན་ད་དེ་རིང་ཡིན་དེ་ནས་ཆོ་འཕྲུལ་ངོ་སྤྲོད་པོ་ཨེ་ནི་མདོར་བསྡུས་ཤིག་བཅོས་ཏེ་འོ་དེ་ཞུས་ཏེ་དེ་ནས་ཚང་མ་ལ་ཐུགས་རྗེ་ཆེ།